າຍດີ ສະບາຍດີທຸກຄົນເນາະ. ຫຼັງຈາກຫ່າງຫາຍໄປດົນ ມາເບິ່ງສະພາບສວນທີ່ລົດແມັກໂຄເບີກໃຫ້ແລ້ວເລີຍເນາະ. ເບິ່ງຕໍໄມ້ ໂອ້ ລຳລາມເລີຍເດີ ຕໍໄມ້ເນາະ. ຫຼາຍເນາະພີ້. ນີ້ ຫຼັງຈາກທີ່ລົດຈອດນານ ອອກງານແລກຂອງປີນີ້ກະງານເຂົ້າເລີຍເນາະ. ຈັກຊິເຮັດແນວໃດນີ້ ຕໍໄມ້ ຕໍໄມ້ໃຫຍ່ໆເນາະ ເຈົ້າຟອດຂອງເຮົາ. ຕໍໄມ້ທາງນີ້ ຈົກຂຶ້ນໃຫ້ແບບນີ້ກໍບໍ່ວ່າດອກເນາະ ເຕັມເລີຍ. ທາງນີ້ຍັງພໍໄຄແດ່ເນາະ ທາງນີ້ ທາງນີ້ຖືວ່າໜັກແຮງ ທາງນີ້ ສ່ຳວ່າຖາງເອົາເນາະ. ມາເຮັດໄດ້ປະມານໜຶ່ງອາທິດ ຫຼືວ່າສັບດາໜຶ່ງແລ້ວເນາະ ພໍໄດ້ແຕ່ສ່ຳນີ້ເນາະ. ເບິ່ງສະພາບ ໄປບໍ່ຢາກເປັນເລີຍ. ໄດ້ດັນໄມ້ອອກກໍຫຼາຍເຕີບເນາະພຸ້ນ ດັນໄມ້ອອກທາງຂ້າງ ແລ້ວກໍເຮັດຮົ້ວເນາະ. ຈ້າງລົດແມັກໂຄມາເບີກ ລາຍລະ 6,000 ບາດເນາະ. ເບິ່ງເອົາເດີ ສ່ຳວ່າຖາງເອົາ ຕໍໄມ້ຫຼາຍແຮງໂພດ. ເຮັດແນວໃດນີ້ກະນີ້ ດັນກະດັນໄດ້ບໍ່ເນາະນີ້ ມີແຕ່ຕໍໄມ້ເນາະ ໃນໂພນນີ້ກະໄດ້ ແຕ່ລະໂພນ.